रे हे कौन चल चेटी तमे मन सब कोन सहर रे रही गलो ओ नो के हे जाउ जी बोली ना कोन कार से तम भीतर कोन अछि अखुन प्रेम प्रेम अछि ए सबुरे सहर पुके ना मोर होइबे नि तुम गाना को जीबी मु सोनिया को लेके जीबी ना हेले सोनिया हेले सोनिया आस जीबा तोते मु क्या को बोले नेबी क्या को बोले नेबी जान जुटी मु जेजे माना जेते बेले गां रे मु थिले छोटो हेतिले कुनि छोडे हेतिले सेते बेले से कहो दिला गां रे परिवेश केमति दिला सेठी से ढेंकी गोटा चावल खाऊथिले गाई रो हमार रे दिला ए मागुणी रो सगड़ दिला ए देख ने इस वाला टाउन रे किछ ले मटी इस वाला गाड़ी मोटर खले हाउ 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 हो छ खले ने ए किछ बल बुची हो रे ना इस वाला सहरटा ए सहर मो गाना स्वर्ग ठो बड़ जीवा ना जीवा तोते मु आज मु गाँ को बुले नेबी आउ से जो गाँ परिवेश थिला चतुर्पार्श्वर जेमती थिला से समय रो परिवेश मो जेजे बा जहाँ कहूला ताको मु तोते सुनेबी गीत माध्यम रे सुनिबी सुनिबी सुनिबो कान रे कि सुनिबो रे पो नहले तो गाँ प्रति तोर ममता रहिबनी बुझिलु टी
ଆଚାର ତୁ ଟିକେ ଚାଉଳରେ ଚଳୁଛି ତା ସଂସାର ଶୁଭୁ ନାହିଁ କୋଇଲିର କୁହୁ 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 ସର ଦିଶୁ ନାହିଁ ବର୍ଷାରିଣୀ ସାଧବ ବହୁ ଆଶା ପ୍ରେମଳ ବାଜି ଚାଟିଂ କରୁଛି ସନ ଭାଇ ସହଜୁଛି ସେ ସେଲ୍ଫି ନଉଛି ଚାଷ ଛାଡ଼ି ଚାଷୀ ଆଜି ଦାଦନ ଖଟୁଛି ତୋଟା କଟା ହୋଇ ବିଜୁ ରାସ୍ତା ବନୁଛି ମୋ ଗାଁଜି ମୋ ଗାଁଜି ସହର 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 ବାସୁଛି ମୋ ଗାଁଜି ମୋ ଗାଁଜି ସହର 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 ବାସୁଛି ମୋ ଗାଁଜି ମୋ ଗାଁଜି ସହର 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 ବାସୁଛି ନମସ୍କାର ମୁଁ ହେଉଛି ଉପସ୍ଥାପକ ହୃଦୟାନନ୍ଦ ପ୍ରଧାନ ଏଇ ଯେଉଁ ଗୀତଟି ଆପଣମାନେ ଶୁଣୁଥିଲେ ବହୁତ ମଧୁର ଗାଁର ସ୍ନେହ ପ୍ରେମ ମମତାରେ ଯିଏ ବନ୍ଧା ହେଇଛି ସିଏ ଜାଣିଛି ପ୍ରକୃତରେ ଗାଁର ପରିବେଶ କ'ଣ ପରିସ୍ଥିତି କ'ଣ ଆଉ ଗାଁର ଯେଉଁ ଦୃଶ୍ୟ ଯେଉଁ ଗାଇଆଳ ଟୋକାର ଗୀତ ଗାଇବାର ଦୃଶ୍ୟ ଗାଁର ମାଗୁଣୀ ଶଗଡ଼ର ଦୃଶ୍ୟ ଗାଁର ପରିସ୍ଥିତି ଗାଁର ପରିବେଶ ସବୁ ସହରରେ ମିଳିବନି କିନ୍ତୁ ପ୍ରାୟ ଲୋକ ମୁଁ ଦେଖୁଛି ଗାଁର ଲୋକମାନେ ସହରାଭିମୁଖୀ ହେଇଗଲେଣି ଗାଁକୁ ଭୁଲି ଯାଉଛନ୍ତି ଗାଁକୁ ଜମା ଭୁଲନ୍ତୁନି କାରଣ ଗାଁ ହେଉଛି ଆମ ମା ଗାଁ ହେଉଛି ଆମ ଜନ୍ମଭୂମି ଗାଁ ପାଇଁ ହିଁ ଆମେ ଆଜି ଏତେ ଖୁସି ଅଛୁ ସୁସ୍ଥ ବାୟୁ ପାଉଛୁ ସୁସ୍ଥ ପବନ ପାଉଛୁ ଆପଣମାନେ ସମସ୍ତେ ଗାଁକୁ ଅବହେଳା କରନ୍ତୁନି ଗାଁକୁ ଯାଆନ୍ତୁ ଗାଁ ପରିବେଶ ଥରଟିଏ ଯିଏ ଦୃଶ୍ୟମାନ ଯାହା ଆଖି ପଟଳରେ ଯାଇଛି ସେ କେବେ ଭୁଲିପାରିବନି ସେଇ ଗାଁର ଆପଣମାନେ ପଧାନ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲକୁ ଲାଇକ୍ ସେୟାର ସବସ୍କ୍ରାଇବ୍ ଆଉ ଆପଣମାନଙ୍କର ମତାମତ ଦେବାକୁ ଜମା ଭୁଲିବେନି ଧନ୍ୟବାଦ ଆଉ ଅଭିନୟଟା କେମିତି ହେଲା ଟିକିଏ କହିବାକୁ ଜମା କୁଣ୍ଠାବୋଧ କରିବେ ରହିଲେ ନମସ୍କାର ଜୟ ଜଗନ୍ନାଥ